ନମସ୍ତେ, ଭଲରେ ଥିବ ସମସ୍ତେ, ଆଉ ଗୋଟେ ବ୍ଲଗ୍କୁ ସ୍ୱାଗତ କରୁଛି। ତ ଚାଲନ୍ତୁ, ବିନା ଡେରି ନ କରିକି ଆଜିର ବ୍ଲଗ୍କୁ ଷ୍ଟାର୍ଟ କରିବା। ଭିଡ଼ିଓ ଶେଷ ପର୍ଯ୍ୟନ୍ତ ଦେଖନ୍ତୁ, ଭଲ ଲାଗିଲେ ଲାଇକ୍, ସେୟାର ଏବଂ ସବସ୍କ୍ରାଇବ୍ କରିବାକୁ ଭୁଲନ୍ତୁ ନାହିଁ। ମାନେ ଆମେ ଆଜି ଦୁଇ ଜଣ ବାହାରିଲୁ କାମକୁ। ଦେଖନ୍ତୁ କି କାମ କରିବୁ, ତ ଚାଲନ୍ତୁ ଦେଖିବା। ଏଟା ହଉଛି ସିଢ଼ିଟା। ଘର ମାଲିକ ସକାଳୁ ସକାଳୁ ପାଣି ପକେଇ ଯାଇଛି। ଏପଟେ ବି ଉପରେ ଝୁଡ଼ି ହେଲା, ଏପଟେ ସରିଲା। ଏବେ ବର୍ତ୍ତମାନ ଏପଟେ ଝୁଡ଼େଇ ହେବ। ଆଜି ଗୋଟେ ଗୋଟେ କାମ ଅଛି। ଏ ଉପରଟା ଝୁଡ଼େଇ ହେବ, ଏ ଲାଟ୍ରିନ୍ ବାଥରୁମ୍ ଗୁଡ଼ାକ ଉପରେ ଝୁଡ଼େଇ ହେବ। ଦେଖନ୍ତୁ ଏଗୁଡ଼ାକ। ସେଟା ସରିଲା ପରେ ଏ ପିଲର ବାକ୍ସ ଗୁଡ଼ାକ ପଟା ମାରିକି ସେଟିଂ କରିକି କଂକ୍ରିଟ ପକାବ। ଆଜିର ବ୍ଲଗ୍କୁ ଏଇଠି ଶେଷ। ପୁଣି ଦେଖାହବ ନୂଆ ଭିଡ଼ିଓରେ।